ܒܫܡܐ ܕܬܠܝܬܝܘܬܐ ܩܕܝܫܬܐ ܚܕ ܐܠܗܐ، ܐܡܝܢ. ܦܪ̈ܓܢܢ ܡܘܚܒ̈ܐ، ܒܚܕܝܐ ܝܘܚ ܕܡܢܕܪܫ ܥܡܘܟܘܢ ܝܘܚ ܓܘ ܚܘܪܙܢ ܥܝܕܝܐ ܕܐܘܪܚܐ ܕܒܗܪܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܒܣܒܪܐ ܝܘܚ ܕܬܚܘܬ ܚܘܠܡܢܐ ܛܒܐ ܝܬܘܢ، ܢܛܝܪ̈ܐ ܬܚܘܬ ܓܘܠܦܢ̈ܐ ܕܚܢܢܐ ܘܪ̈ܚܡܐ ܕܐܠܗܐ ܒܒܐ ܕܓܘ ܫܡܝܐ. ܐܡܝܢ. ܦܪ̈ܓܢܢ ܡܘܚܒ̈ܐ، ܗܡܙܡܬܢ ܩܬܘܟܘܢ ܒܬ ܗܘܝܐ ܐܕܝܘܡ ܬܚܘܬ ܫܡܐ ܕܥܐܕܐ ܕܦܢܛܝܩܘܣܛܐ. ܦܢܛܝܩܘܣܛܐ ܦܝܫܐ ܝܠܗ ܝܕܝܥܐ ܒܥܐܕܐ ܕܚܡܫܝ. ܦܢܛܝܩܘܣܛܐ ܒܠܫܢܐ ܝܘܢܝܐ، ܝܥܢܝ ܬܡܡܬܐ ܕ50 ܝܘܡܢ̈ܐ ܡܢ ܒܬܪ ܩܝܡܬܐ. ܓܘ ܥܬܝܩܬܐ، ܐܗܐ ܥܐܕܐ ܦܝܫܐ ܝܗܘܐ ܝܕܝܥܐ ܒܥܐܕܐ ܕܫܒܘܥ̈ܐ، ܝܥܢܝ ܫܒܥܐ ܫܒܘܥ̈ܐ ܕܒܬܪ ܦܨܚܐ. ܘܐܗܐ ܒܚܙܝܬܘܢ ܠܗ ܓܘ ܡܦܩܢܐ 34 ܓܪܓܐ ܕ22، ܘܓܘ ܬܢܝܢ ܢܡܘܣܐ 16 ܓܪܓܐ ܕ10. ܐܘܦ ܙܐ ܦܝܫܐ ܝܗܘܐ ܝܕܝܥܐ ܒܥܐܕܐ ܕܒܘܟܪܘܬܐ. ܚܙܝܬܘܢ ܠܗ ܓܘ ܡܢܝܢܐ 28 ܓܪܓܐ ܕ26. ܝܥܢܝ ܒܘܟܪܐ ܕܟܠܝܗܝ ܥܐܕܘܬ̈ܐ. ܘܒܚܪܬܐ ܦܝܫܠܗ ܝܕܝܥܐ ܒܥܐܕܐ ܕܚܨܕܐ. ܩܪܝܬܘܢ ܠܗ ܓܘ ܡܦܩܢܐ 23 ܓܪܓܐ ܕ16. ܣܒܒ ܒܕܐܗܐ ܝܘܡܐ ܟܐ ܡܥܒܪܝ ܗܘܘ ܚܨܕܐ ܩܕܡܝܐ ܠܗܝܟܠܐ ܕܐܠܗܐ. ܕܐܟܝ ܕܐܘܦ ܫܡܥܘܢ ܟܐܦܐ ܓܘ ܝܘܡܐ ܩܕܡܝܐ ܡܘܩܪܒ ܠܗ ܩܐ ܡܪܝܐ ܚܨܕܐ ܩܕܡܝܐ ܕ3000 ܓܢܬ̈ܐ. ܘܓܘ ܕܐܗܐ ܥܐܕܐ ܟܐ ܬܟܪܝ ܗܘܘ ܠ10 ܦܘܩܕܢ̈ܐ ܕܝܗܒܐ ܠܗ ܡܪܝܐ ܩܐ ܡܘܫܐ ܥܠ ܛܘܪܐ ܕܣܝܢܝ. ܡܘܚܒ̈ܝ، ܪܘܚܐ ܕܩܘܕܫܐ ܪܘܚܐ ܝܠܗ ܩܕܝܫܐ ܕܐܠܗܐ. ܐܦܣܝ̈ܐ 4 ܓܪܓܐ 30. ܒܪܒܪ ܝܠܗ ܥܡ ܒܒܐ ܘܒܪܘܢܐ، ܐܝܬܝܐܝܬ ܘܒܚܝܠܐ ܘܫܘܠܛܢܐ. ܘܐܗܐ ܪܘܚܐ ܕܩܘܕܫܐ ܫܪܐ ܠܗ ܒܪܫ ܬܠܡܝ̈ܕܐ ܒܝܘܡܐ ܕܚܡܫܝ، ܝܥܢܝ ܒܝܘܡܐ ܕܦܢܛܝܩܘܣܛܐ. ܘܝܠܗ ܗܘ ܪܘܚܐ ܕܡܪܝܐ ܡܩܘܘܠ ܠܗ ܥܠ ܠܫܢܐ ܕܝܘܐܝܠ ܢܒܝܐ ܕܒܬ ܫܕܪ ܠܗ، ܕܐܟܝ ܕܐܡܝܪܗ: ܒܬ ܫܦܟܢ ܪܘܚܝ ܥܠ ܟܠ ܒܣܪܐ، ܘܒܬ ܢܒܝ ܒܢܘܢܘܟܘܢ ܘܒܢܬܘܟܘܢ، ܚܘܪ ܕܩܢܘܟܘܢ ܚܠܡ̈ܐ ܒܬ ܚܠܡܝ، ܘܓܘܢܩܘܟܘܢ ܚܙܘ̈ܐ ܒܬ ܚܙܝ. ܝܘܐܝܠ 2 ܓܪܓܐ ܕ28. ܘܫܡܥܘܢ ܡܘܕܥ ܠܗ ܕܐܗܐ ܢܒܝܘܬܐ ܦܝܫܠܗ ܡܬܘܡܡܬܐ ܒܝܘܡܐ ܕܚܡܫܝ. ܦܪܟܣܝܣ 2 ܓܪܓܐ ܕ16 ܠ17. ܨܠܝܬܐ ܘܫܪܝܬܐ ܕܪܘܚܐ ܕܩܘܕܫܐ ܒܪܫ ܬܠܡܝ̈ܕܐ ܒܝܘܡܐ ܕܚܡܫܝ ܝܗܘܐ ܫܘܪܝܐ ܕܦܘܠܚܢܐ ܕܥܕܬܐ ܡܫܝܚܝܬܐ. ܐܦܢ ܕܡܪܢ ܡܓܘܒܝ ܠܗ 12 ܫܠܝܚ̈ܐ، ܐܝܢܐ ܠܐ ܫܒܝܩܐ ܠܗ ܕܡܟܪܙܝ ܗܠ ܕܩܘܒܠ ܠܗܘܢ ܠܪܘܚܐ ܕܩܘܕܫܐ. ܣܒܒ ܡܢܗ ܒܬ ܩܒܠܝ ܗܘܘ ܚܝܠܐ ܩܐ ܦܪܣܬܐ ܕܗܡܙܡܬܐ ܕܦܘܪܩܢܐ. ܡܫܕܪܬܐ ܕܪܘܚܐ ܕܩܘܕܫܐ ܩܘܠܐ ܝܗܘܐ ܡܢ ܟܣ ܒܒܐ. ܐܡܝܪܗ ܐܠܝܗܝ ܡܪܢ: ܗܐ ܐܢܐ ܡܫܕܘܪܐ ܝܘܢ ܐܠܘܟܘܢ ܩܘܠܐ ܕܒܒܝ. ܡܥܪܩܠܘܢ ܓܘ ܐܘܪܫܠܡ ܗܠ ܕܠܒܫܝܬܘܢ ܚܝܠܐ ܡܢ ܪܘܡܐ. ܠܘܩܐ 24، ܓܪܓܐ ܕ49. ܐܗܐ ܪܘܚܐ ܐܢܢܩܝܐ ܝܗܘܐ ܩܬܝܗܝ، ܣܒܒ ܕܠܐ ܕܝܗ ܠܐ ܡܨܝ ܗܘܘ ܠܦܠܚܐ، ܘܗܘ ܟܐ ܡܗܕܪ ܗܘܐ ܠܗܘܢ ܩܐ ܟܠ ܚܕ ܦܘܠܚܢܐ. ܩܡܘܕܝ ܡܪܢ ܡܫܘܕܪܗ ܪܘܚܐ ܕܩܘܕܫܐ ܒܬܪ 10 ܝܘܡܢ̈ܐ ܡܢ ܣܘܠܩܐ؟ ܓܝܘܪܓܝܣ ܘܪܕܐ، ܚܕ ܡܢ ܡܠܦܢ̈ܐ ܡܫܡܗ̈ܐ ܕܥܕܬܐ ܕܡܕܢܚܐ، ܓܘ ܟܬܒܐ ܕܘܪܕܐ، ܡܐܡܪܐ ܥܠ ܥܐܕܐ ܕܦܢܛܝܩܘܣܛܐ ܗܕܟܐ ܝܠܗ ܒܐܡܪܐ: ܣܒܒ ܓܘ ܬܫܥܐ ܝܘܡܢ̈ܐ، ܒܟܠ ܝܘܡܐ ܦܝܫܐ ܝܗܘܐ ܟܣ ܚܕ ܡܢ ܬܓܡܐ ܕܡܠܐܟ̈ܐ، ܐܢܝ ܕܚܫܢ̈ܐ ܝܗܘܘ ܒܘܬ ܓܘܢܓܪ̈ܐ ܘܡܘܬܐ ܕܡܪܝܗܝ، ܘܩܕ ܡܚܙܐ ܗܘܐ ܩܬܝܗܝ ܕܪ̈ܒܬܐ ܕܐܝܕܬܗ ܘܦܓܪܗ. ܩܡܘܕܝ؟ ܐܢ ܩܪܚ ܓܘ ܟܪܘܙܘܬܐ ܕܚܫܐ ܕܡܪܢ ܚܝܐ ܕܢܚܬ، ܟܬܒܐ ܕܕܡ ܘܕܒܬܪ، ܦܬܐ ܕ128، ܒܬ ܚܙܚ ܒܐܡܪܐ ܝܠܗ: ܗܘ ܕܓܘ ܙܩܦܬܗ ܪܓܕ ܠܗܘܢ ܡܠܐܟ̈ܐ، ܘܪܡܙܐ ܕܒܒܗ ܡܘܟܠܝܐ ܠܗ ܕܠܐ ܚܪܙܦܝ ܠܨܠܘܢ̈ܐ. ܓܘ ܥܘܢܝܬܐ ܕܠܠܝܐ ܕܚܕܒܫܒܐ ܕܒܬܪ ܣܘܠܩܐ ܒܐܡܪܐ ܝܠܗ: ܚܝܠܘ̈ܬܐ ܕܡܠܐܟ̈ܐ ܒܐܡܪܐ ܝܢܐ: ܡܢܝ ܝܠܗ ܐܗܐ ܡܠܟܐ ܕܐܝܩܪܐ؟ ܘܪܒܐ ܡܛܠܒ ܗܘܐ ܠܗ ܐܠܝܗܝ ܥܠ ܣܘܠܩܘܟ. ܚܙܝܬܘܢ ܠܗ ܓܘ ܚܘܕܪܐ، ܦܬܐ ܕܬܪܦܓ. ܘܫܪܐ ܠܗ ܪܘܚܐ ܕܩܘܕܫܐ ܒܪܫ ܬܠܡܝ̈ܕܐ ܒܕܘܡܝܐ ܕܠܫܢ̈ܐ ܕܢܘܪܐ، ܘܟܠܝܗܝ ܦܝܫ ܠܗܘܢ ܡܠܝܐ ܡܢ ܪܘܚܐ ܕܩܘܕܫܐ. ܩܡܘܕܝ ܪܘܚܐ ܕܩܘܕܫܐ ܫܪܐ ܠܗ ܒܪܫ ܡܪܢ ܒܕܘܡܝܐ ܕܝܘܢܐ ܒܝܘܡܐ ܕܥܡܕܐ، ܘܒܪܫ ܬܠܡܝ̈ܕܐ ܒܕܘܡܝܐ ܕܠܫܢ̈ܐ ܕܢܘܪܐ؟ ܩܡܘܕܝ؟ ܡܘܚܒ̈ܝ، ܡܪܢ ܠܐ ܝܗܘܐ ܣܢܝܩܐ ܥܠ ܡܕܟܝܬܐ ܡܢ ܚܛܝܬܐ، ܚܣ ܠܝ، ܣܒܒ ܠܝܬ ܗܘܐ ܠܗ ܚܛܝܬܐ. ܐܝܢܐ ܬܠܡܝ̈ܕܐ ܦܝܫ ܠܗܘܢ ܡܕܘܟܝܐ ܡܢ ܚܛܝܬܐ ܒܢܘܪܐ، ܘܗܝܓܗ ܦܝܫ ܠܗܘܢ ܡܠܝܐ ܡܢ ܫܚܘܢܬܐ ܐܠܗܝܬܐ، ܘܦܬܚ ܠܗܘܢ ܠܫܢܝܗܝ ܠܗܡܙܘܡܐ ܒܠܫܢ̈ܐ ܕܟܠܝܗܝ ܡܠܬ̈ܐ ܕܓܡܝܥܐ ܝܗܘܘ ܬܡܐ، ܩܘܪܒܐ ܠ15 ܠܫܢ̈ܐ. ܘܫܠܝܚ̈ܐ ܫܘܪܐ ܠܗܘܢ ܐܘܦ ܐܢܝ ܒܗܘ ܚܝܠܐ ܕܩܘܒܠ ܠܗܘܢ ܠܝܗܒܐ ܪܘܚܐ ܕܩܘܕܫܐ. ܘܟܬܒܐ ܩܕܝܫܐ ܡܕܘܥܢ ܝܠܗ ܕܐܝܡܢ ܕܫܘܪܐ ܠܗܘܢ ܓܒܘܝܐ ܚܠܡܬܟܪ̈ܐ، ܟܐ ܡܨܠܝ ܗܘܘ ܘܡܬܒܝ ܗܘܘ ܐܝܕܐ ܥܠܝܗܝ. ܘܐܕܝܘܡ ܗܪ ܐܗܐ ܚܝܠܐ ܕܫܠܝܚ̈ܐ ܦܝܫܐ ܝܠܗ ܢܛܝܪܐ ܓܘ ܥܕܬܢ ܩܕܝܫܬܐ ܕܡܕܢܚܐ، ܓܘ ܛܟܣܐ ܣܝܡܝܕܐ. ܪܘܚܐ ܕܩܘܕܫܐ ܫܪܐ ܠܗ ܥܠ ܬܠܡܝ̈ܕܐ ܚܕ ܪܫܐ ܡܢ ܟܣ ܐܠܗܐ، ܣܒܒ ܠܝܬ ܗܘܐ ܡܢ ܕܝܗܘܐ ܓܘܪܐ ܡܢܝܗܝ ܩܕ ܝܗܒܠ ܗܘܐ ܠܗ ܐܠܝܗܝ. ܐܝܢܐ ܡܢ ܒܬܪ ܕܗܘܐ ܠܗܘܢ ܢܙܝܪ̈ܐ ܕܣܪܐ ܕܐܠܗܐ، 1 ܩܘܪ̈ܢܬܝܐ 4، ܓܪܓܐ ܕ1، ܫܘܪܐ ܠܗܘܢ ܐܢܝ ܒܝܗܒܐ ܠܪܘܚܐ ܕܩܘܕܫܐ. ܘܐܗܐ ܪܘܚܐ ܟܐ ܗܡܙܡ ܗܘܐ ܥܠ ܦܘܡܐ ܕܫܠܝܚ̈ܐ. ܗܕܟܐ ܐܗܐ ܪܘܚܐ ܟܐ ܦܠܚ ܗܘܐ ܓܘ ܥܕܬܐ ܒܐܝܕܬ̈ܐ ܕܐܢܫ̈ܐ ܡܗܘܡܢ̈ܐ ܘܕܟܝ̈ܐ ܘܩܕܝܫ̈ܐ. ܕܐܟܝ ܡܫܘܬܦܚ ܐܚܢܢ ܒܢܝ̈ܢܫܐ ܥܡ ܪܘܚܐ ܕܩܘܕܫܐ؟ ܪܘܚܐ ܕܩܘܕܫܐ ܓܘ ܡܥܡܘܕܝܬܐ ܟܐ ܝܗܒܠ ܪܒܐ ܛܝܒܘܬ̈ܐ. ܟܐ ܝܗܒܠ ܡܚܕܬܬܐ، ܡܕܟܝܬܐ، ܡܘܠܕܐ ܚܕܬܐ، ܛܝܒܘܬܐ، ܚܝ̈ܐ ܪ̈ܘܚܢܝܐ ܘܡܠܟܘܬܐ ܕܫܡܝܐ. ܘܐܚܢܢ ܒܢܝ̈ܢܫܐ ܚܐܪ̈ܐ ܝܘܚ ܐܢ ܩܒܠܚ ܠܪܘܚܐ ܕܩܘܕܫܐ ܝܢ ܠܐ ܩܒܠܚ، ܕܫܘܬܦܚ ܝܢ ܠܐ ܫܘܬܦܚ. ܘܠܐܟܐ ܟܐ ܗܘܐ ܚܕ ܩܪܒܐ ܒܝܠ ܚܛܝ̈ܐ ܘܛܒ̈ܐ. ܒܣ ܡܘܚܒ̈ܝ، ܟܠ ܚܕ ܡܢܢ ܨܚܨܐ ܠܓܢܗ ܘܚܙܐ ܕܗܠ ܪܘܚܐ ܕܐܠܗܐ ܥܡܗ ܝܠܗ؟ ܣܒܒ ܡܘܕܝ ܝܠܗ ܝܘܬܪܢܐ ܕܗܘܚ ܗܝܟܠܐ ܩܐ ܪܘܚܐ ܕܩܘܕܫܐ، ܐܢ ܠܐ ܝܘܚ ܫܘܬܘܦܐ ܥܡ ܦܘܠܚܢܐ ܕܪܘܚܐ ܕܩܘܕܫܐ؟ ܣܒܒ ܠܐ ܡܨܚ ܕܡܛܚ ܠܐܘܪܚܐ ܕܬܝܒܘܬܐ ܐܠܐ ܒܪܘܚܐ ܕܩܘܕܫܐ. ܗܘܚ ܪܚܩܐ ܡܢ ܟܠ ܡܢܕܝ ܕܡܦܫܡ ܠܪܘܚܐ ܕܐܠܗܐ، ܝܢ ܕܡܟܡܐ ܠܗ، ܘܠܐ ܩܝܡܚ ܠܕܪܩܘܒܠܗ، ܕܐܟܝ ܕܒܐܡܪܐ ܝܠܗ ܫܠܝܚܐ: ܠܐ ܡܦܫܡܝܬܘܢ ܠܪܘܚܐ ܩܕܝܫܐ ܕܐܠܗܐ، ܕܒܝܗ ܦܝܫܠܘܟܘܢ ܚܬܝܡ̈ܐ. ܐܦܣܝ̈ܐ 4، ܓܪܓܐ 30. ܐܢ ܫܘܬܦܚ ܒܠܒܐ ܨܦܝܐ ܥܡ ܪܘܚܐ ܕܩܘܕܫܐ، ܒܬ ܝܗܒܠ ܠܢ، ܐܝܟ ܒܐܡܪܐ ܝܠܗ ܢܒܝܐ، ܠܒܐ ܚܕܬܐ، ܘܪܘܚܐ ܚܕܬܐ ܒܬ ܡܬܒܢ ܓܘܘܟܘܢ، ܘܒܬ ܡܥܒܪܢ ܠܒܐ ܕܟܐܦܐ ܡܢ ܒܣܪܘܟܘܢ، ܘܒܬ ܝܗܒܢܘܟܘܢ ܠܒܐ ܒܣܪܐ. ܘܪܘܚܝ ܒܬ ܝܗܒܢ ܒܓܘܘܟܘܢ، ܘܒܬ ܝܗܒܢ ܕܒܩܢܘܡܝ ܚܕܪܝܬܘܢ، ܘܕܝܘܢܝ ܢܛܪܝܬܘܢ ܘܥܒܕܝܬܘܢ. ܚܙܩܝܐܝܠ 36، ܓܪܓܐ ܕ26 ܠ27. ܐܢ ܦܠܚܚ ܥܡܗ ܒܠܒܐ ܕܟܝܐ، ܒܬ ܥܒܕ ܠܢ ܕܗܘܚ ܒܪܬܚܐ ܒܪܘܚܐ. ܕܐܟܝ ܕܡܘܫܚܢܗ ܩܐ ܫܠܝܚ̈ܐ ܒܝܘܡܐ ܕܚܡܫܝ، ܐܝܡܢ ܕܨܠܐ ܠܗ ܥܠܝܗܝ ܒܠܫܢ̈ܐ ܕܢܘܪܐ. ܘܐܢ ܥܒܪ ܪܘܚܐ ܕܩܘܕܫܐ ܓܘܢ، ܒܬ ܐܡܪܚ ܐܝܟ ܕܘܝܕ ܢܒܝܐ: ܩܝܪܬ ܕܒܝܬܘܟ ܩܡ ܐܟܠܐ ܠܝ. ܡܙܡܘܪܐ ܕ119. ܡܘܚܒ̈ܝ، ܐܚܢܢ ܗܝܟܠܐ ܕܐܠܗܐ ܝܘܚ، ܘܢܘܪܐ ܓܪܓ ܒܕܐܝܡܘܬܐ ܗܘܝܐ ܒܠܗܝܐ ܓܘܗ، ܘܢܘܪܐ ܒܬ ܡܩܕܐ ܠܫܟܪܐ ܟܘܡܐ ܕܓܘ ܠܒܘܟ، ܘܗܝܓܗ ܒܟܠ ܚܕܘܬܐ ܒܬ ܐܡܪܬ: ܐܢܐ ܟܘܡܬܐ ܝܘܢ ܘܫܦܝܪܬܐ، ܝܐ ܒܢܬ̈ܐ ܕܐܘܪܫܠܡ. ܬܫܒܚܬ ܬܫܒܚܬ̈ܐ، ܩܦܠܐܘܢ 1، ܓܪܓܐ ܕ5. ܚܡܫܐ ܪ̈ܡܙܐ ܕܪܘܚܐ ܕܩܘܕܫܐ ܝܢܐ: ܝܘܢܐ، ܡܝܐ، ܢܘܪܐ، ܙܝܬܐ ܘܦܘܚܐ. ܝܘܢܐ، ܘܐܗܐ ܟܠܢ ܝܕܥܚ ܕܦܝܫܠܗ ܚܙܝܬܐ ܓܘ ܥܡܕܐ ܕܝܫܘܥ ܡܫܝܚܐ. ܚܙܝܬܘܢ ܠܗ ܓܘ ܡܬܝ ܩܦܠܐܘܢ 3 ܓܪܓܐ ܕ16، ܘܡܢܕܪܫ ܒܚܙܝܬܘܢ ܠܗ ܓܘ ܬܫܒܚܬ ܕܬܫܒܚܬ̈ܐ 5 ܓܪܓܐ 2، ܘܡܢܕܪܫ ܬܫܒܚܬܐ 1 ܓܪܓܐ ܕ15. ܡܢܕܪܫ ܒܐܡܪܐ ܝܠܗ ܟܬܒܐ ܩܕܝܫܐ: ܗܘܝܡܘܢ ܨܦܝ̈ܐ ܐܝܟ ܝܘܢ̈ܐ. ܡܬܝ 10 ܓܪܓܐ ܕ16. ܡܝ̈ܐ. ܪܡܙܬܐ ܕܡܝ̈ܐ ܠܪܘܚܐ ܕܩܘܕܫܐ ܦܝܫܠܗ ܓܠܝܬܐ ܓܘ ܡܥܡܘܕܝܬܐ. ܕܐܟܝ ܕܒܐܡܪܐ ܝܠܗ ܐܘܢܓܠܣܛܐ ܕܦܝܫܐ ܝܘܚ ܝܠܝܕܐ ܡܢ ܡܝ̈ܐ ܘܪܘܚܐ. ܝܘܚܢܢ 3 ܓܪܓܐ ܕ5. ܘܡܢܕܪܫ ܒܐܡܪܐ ܝܠܗ ܫܠܝܚܐ: ܣܚܝܠܘܟܘܢ ܘܦܝܫܠܘܟܘܢ ܡܩܘܕܫ̈ܐ ܘܦܝܫܠܘܟܘܢ ܡܘܟܫܛܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. 1 ܩܘܪ̈ܢܬܝܐ ܩܦܠܐܘܢ 6 ܓܪܓܐ ܕ11. ܘܡܢܕܪܫ ܚܙܚ ܢܒܝܘܬܐ ܕܚܙܩܝܐܝܠ ܢܒܝܐ ܓܘ ܩܦܠܐܘܢ 16 ܓܪܓܐ ܕ9. ܬܠܬܐ، ܙܝܬܐ. ܡܪܝܐ ܦܩܝܕ ܠܗ ܩܐ ܡܘܫܐ ܕܬܪܨ ܗܘܐ ܡܫܚܐ ܡܢ ܙܝܬܐ ܕܟܝܐ. ܚܙܝܬܘܢ ܠܗ ܓܘ ܡܦܩܢܐ ܩܦܠܐܘܢ 30 ܓܪܓܐ ܕ25. ܘܒܝܗ ܟܐ ܦܝܫܝ ܗܘܘ ܡܫܝܚ̈ܐ ܐܘܦ ܟܗܢ̈ܐ. ܡܦܩܢܐ 30 ܓܪܓܐ 30. ܘܒܡܫܚܬܐ ܡܢ ܕܐܗܐ ܡܫܚܐ ܟܐ ܫܪܐ ܗܘܐ ܪܘܚܐ ܕܩܘܕܫܐ. ܐܪܒܥܐ، ܢܘܪܐ. ܪܘܚܐ ܕܩܘܕܫܐ ܫܪܐ ܠܗ ܒܪܫ ܬܠܡܝ̈ܕܐ ܒܠܫܢܐ ܕܢܘܪܐ. ܘܟܬܒܐ ܩܕܝܫܐ ܒܐܡܪܐ ܝܠܗ: ܐܠܗܢ ܢܘܪܐ ܝܠܗ ܐܟܠܢܬܐ. ܥܒܪ̈ܝܐ 12:29. ܘܨܠܝܬܐ ܕܢܘܪܐ ܒܪܫ ܕܒܚܬܐ، ܛܘܦܣܐ ܝܗܘܐ ܕܐܠܗܐ ܩܒܝܠܐ ܠܗ. ܘܢܘܪܐ ܡܪܫ ܡܕܒܚܐ ܕܕܒܚ̈ܐ ܠܐ ܟܡܐ ܗܘܐ، ܣܒܒ ܟܗܢܐ ܟܠ ܝܘܡܐ ܟܐ ܡܩܪܒ ܗܘܐ ܕܒܚܐ ܒܪܝܫܗ. ܘܢܘܪܐ ܟܐ ܦܝܫܐ ܗܘܐ ܡܘܠܝܬܐ ܐܘܦ ܓܘ ܩܢܕܝܠܐ ܕܡܠܝܬܐ ܝܗܘܐ ܙܝܬܐ ܕܟܝܐ. ܡܦܩܢܐ 27 ܓܪܓܐ ܕ21. ܚܡܫܐ، ܦܘܚܐ. ܦܘܚܐ ܟܐ ܡܚܐ ܐܝܟܐ ܕܒܣܡܐ ܠܗ. ܒܐܡܪܐ ܝܠܗ ܐܘܢܓܠܣܛܐ: ܩܠܗ ܟܐ ܫܡܥܬ، ܐܝܢܐ ܠܐ ܝܕܥܬ ܡܐܝܟܐ ܒܐܬܝܐ ܝܠܗ ܘܒܐܙܠܐ. ܝܘܚܢܢ 3 ܓܪܓܐ 8. ܘܟܬܒܐ ܩܕܝܫܐ ܡܕܘܥܢ ܝܠܗ ܒܘܬ ܡܚܝܬܐ ܡܥܓܒܢܬܐ ܕܓܪ̈ܡܐ. ܒܚܙܝܬܘܢ ܠܗ ܓܘ ܚܙܩܝܐܝܠ 37 ܓܪܓܐ ܕ9 ܘ10. ܘܡܪܢ ܝܫܘܥ ܡܫܝܚܐ ܐܝܡܢ ܕܝܗܒܠ ܠܗ ܫܘܠܛܢܐ ܕܟܗܢܘܬܐ ܩܐ ܬܠܡܝ̈ܕܐ، ܢܦܚ ܠܗ ܓܘ ܦܬܘܬܝܗܝ ܘܐܡܝܪܗ ܐܠܝܗܝ: ܡܩܒܠܘܢ ܠܪܘܚܐ ܕܩܘܕܫܐ. ܝܘܚܢܢ 20 ܓܪܓܐ ܕ22. ܘܐܗܐ ܢܦܚܬܐ ܕܡܢ ܓܘ ܦܘܡܐ ܩܕܝܫܐ ܕܡܪܢ ܝܗܘܐ ܦܘܚܐ. ܒܣ ܡܘܚܒ̈ܝ، ܐܢ ܦܝܫܬܐ ܝܠܗ ܛܠܝܒܬܐ ܡܢܢ ܕܦܝܫܚ ܡܠܝܐ ܡܢ ܪܘܚܐ ܕܩܘܕܫܐ، ܓܪܓ ܡܗܕܪܚ ܠܓܢܬܢ، ܚܕܪܚ ܪܘܚܢܐܝܬ، ܩܕ ܦܝܫܚ ܡܘܚܫܚܐ ܠܐܗܐ ܛܝܒܘܬܐ، ܠܒܘ̈ܬܢ ܗܘܝ ܕܟܝ̈ܐ، ܕܐܟܝ ܕܐܡܝܪܗ ܫܠܝܚܐ: ܚܕܘܪܘܢ ܒܪܘܚܐ ܘܫܗܘܬܐ ܕܒܣܪܐ ܠܐ ܬܡܡܝܬܘܢ. ܓܠܛܝ̈ܐ 5 ܓܪܓܐ ܕ16. ܥܐܕܐ ܩܕܝܫܐ ܕܦܢܛܩܘܣܛܐ ܕܡܪܢ ܘܫܪܝܬܐ ܕܪܘܚܐ ܕܩܘܕܫܐ ܥܠ ܬܠܡܝ̈ܕܐ، ܫܪܐ ܘܡܕܟܐ ܠܒܘ̈ܬܘܟܘܢ ܘܪܥܝܢܘܟܘܢ ܘܚܕܪܘܟܘܢ، ܘܕܪܐ ܒܘܪ̈ܟܬܐ ܓܘ ܒܬܘ̈ܬܘܟܘܢ. ܐܝܢ ܘܐܡܝܢ.